ກໍສະບາຍດີເນາະ ຊາວຢູທູບເບີ. ມື້ນີ້ກໍມາຢູ່ກັບຂ້ອຍ BK ໂຊຕາຍ. ມື້ນີ້ຂ້ອຍກໍຊິພາທຸກຄົນມາເກັບໝາກລະງີນັ້ນເອງເນາະທຸກຄົນ. ນີ້ໆ ເຮົາຈະເລີ່ມເກັບກັນເລີຍ ດຽວ ແຊບເວີຍ. ຕອນນີ້ ໂອ້ໂຫ ມັນຕົກບັກຫຼາຍນະທຸກຄົນ ຍອມເລີຍ ຍອມແທ້ໆເລີຍທຸກຄົນ. ຖ່າຍໄປ ຖ່າຍໄປ ໝູ່ກ້ອງເອີຍ. ເນາະ ນີ້ນະ ມັນຕົກເປັນແຖວເປັນແຖວເລີຍນະທ່ານຜູ້ຊົມ. ອັນນີ້ເປັນໝາກມ່ວງກູນັ້ນເອງເນາະທຸກຄົນ. ມັນເປັນໝາກມ່ວງທີ່ແບບວ່າລົດຊາດທີ່ແບບຍອດເຫຼືອເກີນເນາະທ່ານຜູ້ຊົມ. ຫຼັງຈາກນັ້ນດຽວເຮົາກໍຈະມາປອກກັນເລີຍເນາະທຸກຄົນ. ເພາະວ່າມັນໜ້າຈະໄມ່ຕົກແລ້ວນະ ເພາະວ່າຜົມຈະອັນຍືດຕູດມັນນະ. ເພາະວ່າວັນນີ້ຜົມຈະມາອັນຍືດຕູດມັນນະ ຫຼືວ່າຜົມຈະມາສັ່ນຕູດມັນນັ້ນເອງນະທຸກຄົນ. ມາເບິ່ງກັນເລີຍ. ໝູ່ກ້ອງຄັບ. ວ້າວ ສຸດຍອດ. ເພາະວ່າມັນບໍ່ຍືດນະທຸກຄົນ ແຕ່ວ່າຜົມຕ້ອງເກັບໄວ້ນະ. ມາເລີຍ ໝູ່ກ້ອງ ມາເລີຍ. ຜົມວ່າມັນໜ້າຈະໝົດແລ້ວນະ. ໂອ້ ປາກລາວປະສົມໄທຍາກເກີນ. ອໍ ຕອນນີ້ເຮົາກໍຈະມາລອງກິນເນາະທຸກຄົນ. ເອົາໜ່ວຍໃດເນາະທຸກຄົນເນາະ? ເອົາໜ່ວຍນີ້ເລີຍເນາະທຸກຄົນເນາະ. ລົດຊາດມັນຈະເປັນຈັ່ງໃດກໍບໍ່ຮູ້ເນາະທຸກຄົນ. ອ້າຍກໍຕ້ອງລອງກິນເນາະ. ມັນຫວານເກີນ. ໂອ້ຍ ທ່ານຜູ້ຊົມ ຕົວນີ້ ໝາກມ່ວງກັບເຂົ້າເນາະທຸກຄົນ. ລົດຊາດມັນຫວານຫຼາຍເນາະທຸກຄົນ. ສຸດຍອດມາກເລີຍ. ເບິ່ງພາບທຸກຄົນ ມີຄົນແຕະຊົນ. ຜົມວ່າຄຸນໜ້າຈະມັກເລີຍນະ. ມັນເປັນອີ່ຫຍັງທີ່ສຸດຍອດມາກເລີຍນະ. ທຸກຄົນໜ້າຈະສົງໄສວ່າຂ້ອຍເວົ້າລາວປະເທດໄທຍ້ອນຫຍັງ. ຂ້ອຍບໍ່ໄດ້ລັງກຽດປະເທດໄທ ຂ້ອຍເລີຍເວົ້າໄທໄດ້. ຜົມໄມ່ມັກນະ ເວລາທີ່ພວກຄຸນເວົ້າຜົມແບບນັ້ນນະ ຜົມໄມ່ມັກນະ. ຍອດຫຼາຍ ຍອດ. Summer.